70 ହେଲା ରେ, ଏ 60 ଯାଇ ମତେ 70 ହେଲା ରେ। ଏ ମୁଇଁ, ଏ ମୁଇଁ ହେଲି ନ ଯିବାର ବତରରେ। ମତେ ଜଲଦି ଜଲଦି, ଇଟା ମନ ଶିକ୍ଷା। ପୁରା ମନ ଶିକ୍ଷା। ଇଟା ନାଇଁ ସେ ବୋ। କେନ୍ତା? ହଁ। ଏ 16 ଯାଇ ମତେ 17 ହେଲା ରେ, ମୁଇଁ ହେଲି ନ ବିହାର ବତରରେ। ମତେ ଜଲଦି ଜଲଦି ବିହା କର। କିନ୍ତୁ ତୋରଟା କେନ୍ତା ଦେଖ? ହେନ୍ତା ନିସି। ହଁ। ଇଟା ତାର ସୋରକେ ବୁଆ ହେଇଛେ, କେନ୍ତା କିସି। ଇଟା ବୁଢ଼ା କହୁଛେ ବୁଢ଼ୀକି। ହଁ। ମୋର୍ ମରବାର୍ ସମିଆ ହେଲା ବୁଢ଼ୀ। ହଁ। ବୋଇଲେ ସେ ରାସ୍ତାଟା ଖୋଜିବ। ବେଶ। ମୁଇଁ ମରବି। ହଁ। କର ବୁଢ଼ୀ। ହଁ। ବୋଇଲେ ପଦ କହେଲା। ଏ 60 ଯାଇ ମତେ 70 ହେଲା ରେ। ଏ 60 ଯାଇ ମତେ 70 ହେଲା ରେ, ମୁଇଁ ହେଲି ନ ଯିବାର ବତରରେ। ଜଲଦି ଜଲଦି ବାହା କର। ଜଲଦି ଜଲଦି ବାହା କର ରେ, ଜଲଦି ଜଲଦି ବାହା କର। ଜଲଦି ଜଲଦି ବାହା କର। ସେ ବୁଢ଼ା କାଁ ବୋଲଛେ? କାଁ ବୋଲା? ଏ ଦିହେଁ ମୋ ଲଗାଇ ଦେବ ଚିତା ଚୈତନ୍ୟ ତହିଁ ଲେଖା ଥିବା ରାମ ନାମ। ହୟ ତହିଁ ଲେଖା ଥିବା ରାମ ନାମ। ଏ ଦିହେଁ ମୋ ଲଗାଇ ଦେବ ଚିତା ଚୈତନ୍ୟ ତହିଁ ଲେଖା ଥିବା ରାମ ନାମ। ହୟ ତହିଁ ଲେଖା ଥିବା ରାମ ନାମ। ଏ ଭାବୁଛେ ମନ ଯିବି ବୃନ୍ଦାବନ। ଭାବୁଛେ ମନ ଯିବି ବୃନ୍ଦାବନ। ଜଲଦି ବାହା କର। ହଁ, ସେ ଗଣପୁରୀ ମାନେ ନିଜେ ମାଇଲାରେ ବତଉଥିଲେ କାଲି। ହଁ, ଏ ଠିକ୍ ଲାଗ୍ବା ହେଟା। ହଁ, ପଇସା କାଁ କର, ରଖିଥ। ପଇସା ନେଇ ଯାଅ। ଏମିତି ନାଇଁ ତ ଚିନ୍ତା ନାଇଁ କର। ପଇସା ନାଇଁ କରେ, ତୁ ମନା ହେବି ବଡ଼। ଶମ୍ଭୁ କହିଲି, ମୋର ଗଲା ମାଝିରେ। ଯିବି ବୃନ୍ଦାବନ। ଜଲଦି ଜଲଦି ବାହା କର। ମତେ ଜଲଦି ଜଲଦି ବାହା କର। ଏ 3 ଦିନେ ତେଲ ପାଣି, 10 ଦିନେ ଦଶା ଆଣି, ଦଶ କାମ କରୁଥିବ। ହଏ ହୋ, ଦଶ କାମ କରୁଥିବ। ଏ 3 ଦିନେ ତେଲ ପାଣି, 10 ଦିନେ ଦଶା ଆଣି, ଦଶ କାମ କରୁଥିବ। ହଏ ହୋ, ଦଶ କାମ କରୁଥିବ। ଏ ଭାବୁଛେ ମନ ଯିବି ବୃନ୍ଦାବନ। ହଁ। କେତେ ଆଜ୍ଞାଙ୍କର ପ୍ରଶ୍ନଟା ମୋର ମୁଡ଼କେ ଆସିଗଲା। ହଁ। ମୁଇଁ କହେଲା ଫେଲ୍ ହେବା। ହଁ। ଯେତେବେଲେ ଲକ୍ଷ୍ମଣକେ ସତୀଭେଦ ପଡ଼ିଯାଇଛେ, ସେ ସମୟରେ ଆଜ୍ଞା ମାନେ ଜାଣିଥିବେ ସତୀ ଅନୁସୟା। ସତୀ ଅନୁସୟା ନ ପାହୁ ରାତି ନ ମୋର ପତି ବୋଲିକରି ଅଛେ। ହଁ, ହଁ। ଯେ ସେ ସମୟରେ ଘଟଣା କାଣା ହେଇଛେ ଜାଣିଛୁ? କାଣା ହେଲା? ଆଜ୍ଞା, ଟିକେ କ୍ୱେଶ୍ଚନ କଲେ ଟିକେ କରି ନାଇଁ ଜାନେ। ହଁ। ସତ୍ୟମଣ୍ଡଳ କିଏ ଆନଲା ବୋଇଲେ? ହଁ। କିନ୍ତୁ କାଣା ଆନଲା? ପର୍ବତ ଆନଲା ବୋଇଲେ। ହଏ, ହଏ। ତ ସୁଷେଣ କହିଥିଲେ ଯେ ଗୁଟେ ଔଷଧ ଖାଲି କେବଳ ରାବଣ ଠାନେ ଅଛେ। ଆର୍ ରାବଣର ଯେନ୍ ବୈଦ ଅଛେ, ହଁ। ସେ ବୈଦକେ ତୁମେ ଯଦି ଆନବ, ହଁ। ହେଁ? ହଁ। ଆର୍ ସଞ୍ଜୀବନୀ ଯେନ୍ ଅଛେ, ହଁ। ସେ ସଞ୍ଜୀବନୀକେ ଯଦି ପ୍ରଦାନ କର୍ମା ଔଷଧ, ହଁ। ସେ ଲକ୍ଷ୍ମଣ ଚେତା ପାଏବା ବୋଲି। ନାଇଁ, ନାଇଁ, ଲକ୍ଷ୍ମଣ ସମୁଦ୍ର ନାଇଁ, ନା ପଡ଼ିଯିବା ବୋଇଲେ, ନାଇଁ? ହଁ। ସେନୁ କାଣା କଲେ ଜାଣିଛୁ? କାଣା କଲେ? କେବଳ କିଏ ଯାଇ ପାରିଥିଲା? ହନୁମାନ ଯାଇ ପାରିଥିଲା। ହଁ। ଆର୍ ସେ ପର୍ବତ ଯେତେବେଳେ ଆନିକିରି ଆସଲା, ସେ ସମୟରେ ଭରତଟା କାଣା କରୁଛନ୍ ଜାଣିଛୁ? ହଁ। ହେଁ? ହଁ। ଭରତଟା ଯେତେବେଳେ ଦେଖିଦେଲେ ଯେ ପାହାଡ଼ ପର୍ବତ ମେତାର ଯେତେବେଳେ ଆସୁଛେ, ହଁ। କୌଣସି ଶତ୍ରୁ ଆସି ଯାଉଛେ, ବେଶ, ବେଶ। ସେ ଏଇ ସମୟରେ ଶରଟା ମାରି ଦେଇଥିଲେ। ହଁ। ଯେତେବେଳେ ଶର ପଡ଼ି ଯାଇଥିଲା, ହଁ। ସେ ସମୟରେ ହନୁମାନଟା କହିଥିଲା, "ରେ ଭାଇ, ହଁ। ଯଦି ରାତି ପାହିଗଲା ଲକ୍ଷ୍ମଣ ନ ବଞ୍ଚି, ବେଶ। ଯଦି ରାତ ହେଇଗଲା ବେଲେ ଲକ୍ଷ୍ମଣ ଆମେ ବଞ୍ଚେ ନ, ବଞ୍ଚେ ନ। ତୁଇ ମତେ ଅତି ଶୀଘ୍ର ବଟା। ପଠେଇ ଦେ।" ହଁ। ସେନ ଭରତ ବୋଇଲେ, "ତତେ ମୁଇଁ ଶରଟେ ମାରିଦେମି ଯେ ତୁଇ ଶର ଥି ବସିକିରି ଯିବୁ।" ବେଶ। ସେନ ହନୁମାନ ନାଇଁ ବୋଇଲେ। ହଁ। ମୋର୍ କର୍ତ୍ତବ୍ୟ ସେଟା ନାଇଁସି। ନାଇଁସି। ମୋର୍ ରାମ ଥିଲେ ମୋର୍ ସବୁ କିଛି ହେ। ହଁ, ହଁ। ସେନ ସୁଷେଣ ମନ୍ତ୍ରୀ ଉପଦେଶ ଦେଇଥିଲେ। କାଁ ବୋଲି? ଯେ କେବଳ ବୈଦ୍ୟକେ ଆନବ ବୋଇଲେ ଯେ ଜାନବେ। ସେ ଶରଟା କେବଳ ରାବଣ ହିଁ ଜାଣିଥିଲା। ଲକ୍ଷ୍ମଣ ସତୀ ଭେଦର କଥା। ଆର୍ ହେ ପଶୁମାନେ କାଁ କାଣା ବୁଝିଲେ ସେ? ଯେନ୍ତା ଯେନ୍ତି ବାପା, କହେନି ବଲ, ମାର ଖାଇ। ହଁ। ସେ ଭାଇ। ଏ 3 ଦିନେ ତେଲ ପାଣି, 10 ଦିନେ ଦଶା ଜାନି, ଦଶ କାମ କରୁଥିବ। ଦଶ କାମ କରୁଥିବ। ଏ ବାପର ବଦଲା ମୁଖାକେ ମାଇଲ। ଏ ବାପର ବଦଲା ମୁଖାକେ ମାଇଲ। କଲା ସର ଜଲଦି ଜଲଦି ବାହାର କର। ଜଲଦି ଜଲଦି ବାହାର କର ରେ। ବାପର ବଦଲା। ବୁକାକେ ମାଇର। ହଁ, କାମ ଦଶା କଲା ବେଲେ ଛେଲ୍ ମେ ଛେଲି ମାରସନ୍। ହଁ। ଏଇଟା ପଦ। ତୁଇ ଗଙ୍ଗାର ବାଇଗଣ ଶିଖିଛୁ ବୋଇଲେ ତୁଇ ଗଙ୍ଗାର ବାଇଗଣକେ ବଜା। ଗଙ୍ଗାକେ ସଭେ ବୁଆ ବୋଲସନ୍। ନି ଦେଖି, ନି ଦେଖି।